ຍົວໆ ເຈົ້າ. ໂອ້ຍ ສາວສີຢາກແລ້ວກ່ອນ. ປານິນຢູ່ບ້ານສາວສີກະໂລ 65,000 ເນາະ ຕົກເງິນບາດກະ 100 ບາດ ສະເລ່ຍ 100 ບາດ. ກ້ວຍປານີ້ ອັນນີ້ເປັນຜັກຫອມບົວ ຕົ້ນຫອມ ຕົ້ນນ້ອຍ ລວກໄປອີກ. ສະບາຍດີພໍ່ແມ່ອ້າຍນ້ອງເບິດທຸກຄົນເດີ ມາພົບກັບສາວສີອີກແລ້ວເຊັ່ນເກົ່າເຊັ່ນເຄີຍ ສາວສີ ໄຊບົວທອງ. ສະບາຍດີຕອນເຊົ້າທຸກຄົນ ຕອນນີ້ເປັນເວລາຢູ່ 7 ໂມງເນາະ 7 ໂມງກະຖືວ່າຢາກສວຍແດ່ແລ້ວເນາະທຸກຄົນ. ພໍດີວ່າສີຕື່ນມາມື້ເຊົ້ານີ້ກະໄດ້ໜຶ້ງເຂົ້າ ແລ້ວກະລ້າງຖ້ວຍກວາດເຮືອນເປັນທີ່ຮຽບຮ້ອຍເນາະ. ມື້ນີ້ສີກະຊິມາເຮັດກິນຕອນເຊົ້າເນາະທຸກຄົນເນາະ. ເຮັດກິນຕອນເຊົ້ານີ້ກະສີກະຊິເຜື່ອຕອນທ່ຽງເລີຍທຸກຄົນ ເພາະວ່າຕອນເຊົ້າແມ່ນສີຢູ່ຮ້ານ ແລ້ວກະຕອນເຊົ້າແມ່ນສີຢູ່ເຮືອນ ຢູ່ເຮືອນນັ້ນແຫຼະ ປະມານ 9 ໂມງ 10 ໂມງ ແລ້ວສີໄປຮ້ານແບບນີ້ນະ ເພື່ອສີແຕ່ງກິນແມ່ນຫຍັງ ແລ້ວກະຄືສວຍແລ້ວເນາະ ເນາະ ກະໄປເປີດຮ້ານຄືເກົ່າຫັ້ນແຫຼະ. ມື້ນີ້ສີກະຊິມາເຮັດກິນທຸກຄົນເອີຍ ເຮັດກິນເມນູດັ້ງເດີມ ແຕ່ວ່າບໍ່ໄດ້ເຮັດດົນແລ້ວທຸກຄົນເອີຍ ບໍ່ໄດ້ເຮັດດົນແລ້ວເນາະ ກະຊິລືມໆແດ່ແລ້ວເນາະ ເພາະວ່າຊ່ວງນີ້ກະມີແຕ່ເຮັດແບບພວກແບບຂອງມັນຂອງທອດຫັ້ນນະ ຊ່ວງນີ້ຫັ້ນນະ. ມື້ນີ້ແຫຼະຄິດຢາກ ຄິດຢາກຫັ້ນນະທຸກຄົນ ຢາກກິນກ້ອຍປາ ກ້ອຍປານິນທຸກຄົນ ພໍດີເນາະ ນີ້ໄປຊື້ມາແລ້ວ ພໍດີມື້ວານນີ້ເນາະທຸກຄົນ ມື້ວານນີ້ກະມື້ຄືນນີ້ແຫຼະ ມື້ຄືນນີ້ພໍດີສີມາແຕ່ຮ້ານ ມາແຕ່ຮ້ານແລ້ວແຫຼະ ອໍ ຊິເຮັດຫຍັງກິນຫັ້ນນະ ເຮັດຫຍັງກິນວ່າແລ້ວແຫຼະ ພໍດີໄປຊື້ຈາມ ຊື້ຈາມເອັນນີ້ແຫຼະ ຈາມເອັນປະມານ 10 ໄມ້ 10 ປາຍໄມ້ນີ້ແຫຼະມາກິນ ແລ້ວກະພໍດີແວະຊື້ປາວ່າຊິເຮັດກິນຕອນເຊົ້າ ວ່າເອົາໄປກິນອັນນັ້ນເລີຍ ຢູ່ຮ້ານເລີຍວ່າ. ນີ້ທຸກຄົນ ປາໂຕນີ້ໜ້າຈະປະມານເຄິ່ງໂລນີ້ແຫຼະ ເຄິ່ງໂລເນາະ ຫຼືວ່າປະມານ 4 ຂີດນີ້ແຫຼະ ເຄິ່ງໂລມັ້ງ. ປານິນທຸກຄົນເອີຍ ປານິນຢູ່ບ້ານສາວສີກະໂລ 65,000 ເນາະ ຕົກເງິນບາດກະ 100 ບາດ ສະເລ່ຍ 100 ບາດ. ກະມື້ນີ້ສີກະຊິມາເຮັດກິນທຸກຄົນ. ມີໃຜຢາກຈັ່ງຊີ້ບໍ່ ກ້ອຍປານະທຸກຄົນເນາະ. ພໍດີຢູ່ເຮືອນສາວສີກະມີດອກແຄເດ້ທຸກຄົນເນາະ ດອກແຄມັນປົ່ງອັນນີ້ນະ ມັນອັນເປັນດອກບັກຫຼາຍເນາະ. ມາ ເຮົາມາເລີ່ມເຮັດກັນເລີຍທຸກຄົນ. ຕອນນີ້ສີຕົ້ມນ້ຳແລ້ວ ຕົ້ມນ້ຳວ່າຊິຕົ້ມກະດູກມັນຫັ້ນແຫຼະທຸກຄົນ ຕົ້ມກະດູກປານີ້ແຫຼະ. ດຽວຊີ້ນແລະສີຊິເອົາມາກ້ອຍເນາະທຸກຄົນເນາະ. ກະມາເບິ່ງນຳກັນວ່າມັນຈະເປັນແນວໃດ. ຜັກສາວສີກະຊື້ມາ ຜັກຫອມເສີມທຸກຄົນເອີຍ ສີປູກບໍ່ໄດ້ ສີປູກບໍ່ໄດ້ ສີກະເລີຍຊື້ມາເນາະ ກັບຜັກຫອມປ້ອມ. ປົກກະຕິຖ້າອີ່ແມ່ຢູ່ກະຄືບໍ່ໄດ້ຊື້ເລີຍທຸກຄົນເອີຍ ຜັກນະ. ແຕ່ວ່າຄືເວົ້າຫັ້ນແຫຼະ ຖ້າສີປູກກະຢ້ານໄກ່ຢ້ານກາເນາະທຸກຄົນ ເພາະວ່າບໍ່ມີໃຜຢູ່ເຮືອນຫັ້ນນະ ບໍ່ມີໃຜຢູ່ເຮືອນ ກະເລີຍຢ້ານ. ແລ້ວກະຜັກຫອມເສີມຊື່ໆ ຖົງ 5,000 ຖືວ່າຜັກຊ່ວງນີ້ກະຖືວ່າແພງຢູ່ເດ້ທຸກຄົນເອີຍ ເພາະວ່າມັນປູກຍາກເນາະ ມັນປູກຍາກກວ່າເດີມນີ້. ຍາມນີ້ກະປູກງ່າຍແຫຼະເນາະ 5,000 ມີໜ້ອຍໜຶ່ງ ຫ່ຽວອີກ. ໂອ້ຍ ຊິຢາກຈາມ 5,000 ກີບທຸກຄົນ. ອັນຜັກຫອມປ້ອມຈັກມັດເທົ່າໃດ ສີກະລືມຖາມແລ້ວ. ແລ້ວກະຫອມບົວ ຫອມບົວຫາສີປູກຢູ່ນະທຸກຄົນ ໄກ່ສະຮຽບຮ້ອຍ. ແລ້ວກະໝາກແຕງເນາະ ອັນນີ້ໝາກແຕງກິນກັບທຸກຄົນເອີຍ ສີຊື້ຖົງໜຶ່ງ ຖົງໜຶ່ງ 15,000 ກີບນີ້ແຫຼະ. ສ່ວນຜັກຫອມເປແມ່ນຢູ່ເຮືອນສາວສີ ສາວສີຫາກັບໄປປິດເອົາ. ມາທຸກຄົນ ມາເລີ່ມພາລະກິດຂອງເຮົາກັນຕໍ່ເລີຍ. ເຊາະເກັດເນາະ ເຂົາເອີ້ນເຊາະເກັດ ບໍ່ຮູ້ວ່າຢູ່ໄທຊິເອີ້ນຄືກັນຫຼືບໍ່ເນາະ ວ່າເຊາະເກັດນີ້. ມີອ້າຍ FC ວ່າບໍ່ຢາກໃຫ້ເອົາມີດແບບນີ້ເອົາຫັ້ນນະ ຢ້ານແບບມັນຖືກມືສາວສີ ແຕ່ທີ່ຈິງໄດ້ຢູ່ທຸກຄົນ ສີລືມແລ້ວ ສີລືມເອົາມີດແລ້ວ. ປານິນ ບໍ່ໄດ້ກິນດົນແລ້ວນະທຸກຄົນເອີຍ ບໍ່ໄດ້ກິນດົນແລ້ວ ພວກເມນູປານີ້. ສ່ວນຫຼາຍຊິກິນແບບເປັນພວກແບບອາຫານສຸກຫັ້ນນະທຸກຄົນ ຕອນທ່ຽງກະແບບອາຫານສຸກ ແຕ່ວ່າມື້ນີ້ສີຊິເຮັດໄປກິນຢູ່ຮ້ານເນາະ ເພາະວ່າຊື້ຂອງກິນສຸກກະແພງທຸກຄົນເອີຍ. ອີກຢ່າງມັນກະແບບມີແຕ່ເມນູເກົ່າຫັ້ນນະ ມີແຕ່ເມນູເກົ່າ ຢູ່ຕະຫຼາດກະຄືແບບເມນູເກົ່າ ແບບເປັນພວກປີ້ງບໍ ທຸກຄົນ ຍຸງ ເປັນພວກປີ້ງໄກ່ ປີ້ງຫຍັງໄປຫັ້ນນະ ແບບປີ້ງແຫ້ງຕະຫຼອດ ແລ້ວກະລາບຫັ້ນນະ. ສາວສີລືມອັດປະຕູ ອັດປະຕູຫ້ອງຄົວທຸກຄົນ. ຕອນນີ້ຄືຕົ້ມນ້ຳຢູ່ໃດ໋ ຕົ້ມນ້ຳຖ້າກະດູກປາ. ໃຜແຕ່ຢູ່ໃນເຮືອນຄົວກໍບໍ່ໄດ້. ມາເດີທຸກຄົນເດີ ມາກິນກ້ອຍປານຳສາວສີ. ໂອ້ ມື້ນີ້ຫາທຸກຄົນ ເບິ່ງໄປເບິ່ງມາຄືຝົນຊິຕົກນີ້ແຫຼະ ຄືຝົນຊິຕົກເລີຍ ແຕ່ບໍ່ຮູ້ວ່າມັນຊິຕົກຫຼືບໍ່ເນາະ ເພາະວ່າມັນຄຶ້ມນະ ຄຶ້ມຟ້າຄຶ້ມຝົນເຂົາວ່າ ຫຼືວ່າມັນຊິຕົກເປັນຄັ້ງສຸດທ້າຍບໍ່ທຸກຄົນ. ຖ້າມັນຕົກບາດນີ້ກໍຄືໜາວເລີຍເດ້ເນາະ ອາກາດເນາະ. ແຕ່ວ່າຕອນມື້ນີ້ຫະ ບໍ່ໄດ້ໜາວປານໃດ ມື້ນີ້ຫະ ບໍ່ໄດ້ເຢັນປານໃດ. ເຊາະເຈັບ ສາວສີມັກເຊາະຢູ່ທ້ອງມັນເດ້ ເພາະວ່າກິນມັນຈະໄດ້ແຊບຫັ້ນນະ ສາວສີບໍ່ມັກແບບນີ້ກິນ. ໄກ່ກໍຫຼາຍຫຼາຍ ຈັກໄກ່ມາແຕ່ໃສ. ເສັດຮຽບຮ້ອຍ ຈາກນັ້ນເຮົາກໍມາວາງເລີຍທຸກຄົນ. ສາວສີນີ້ເວລາຂົ້ວປາ ຂົ້ວປາ ຫຼືວ່າເຮັດຫຍັງກໍຢ່າ ຕ້ອງມີນ້ຳຫຼາຍໆເນາະ ມັນຈັ່ງແບບລ້າງສະອາດດີ. ມັກ ເປັນຄົນແບບມັກລ້າງນະ. ມາເດີ ມາກິນ. ໄປທຸກຄົນ ເຮົາມາເລີ່ມຂົ້ວປາກັນເລີຍເນາະ. ດຽວຊິຈະເອົາ ຫຼືວ່າຊິເອົາຂີ້ມັນອອກກ່ອນ. ທຸກຄົນເອີຍ ໄປຖືກບີມັນ ບໍ່ເປັນໄລເນາະ. ປານ້ອຍ ປາມັນບໍ່ໄດ້ໃຫຍ່ຫັ້ນນະ ຊີ້ນມັນອາດຈະບໍ່ຫຼາຍ ແຕ່ກໍກ້ອຍດຳເລັກດຳນ້ອຍເນາະ ພໍດີອັນນັ້ນແລ້ວກໍຢາກ. ກໍຊິບໍ່ໄດ້ເຮັດດົນແລ້ວທຸກຄົນເອີຍ ບໍ່ຮູ້ວ່າຈະເປັນຫຼືເປົ່ານະ ມາດູນຳກັນນະ ມາເບິ່ງນຳກັນ ວ່າຈະເປັນຍັງໄງນະທຸກຄົນເນາະ. ໂອ້ ຊີ້ນປານ້ອຍອີ່ຫຼີ ປາມັນນ້ອຍເດ້. ກໍຊິອາໄສກິນນ້ຳຕົ້ມມັນເອົາ ກິນຫຼາຍມັນຈັ່ງຊິຕຸ້ຍ ວ່າຊັ້ນ. ທຸກຄົນ ຊີ້ນໜ້ອຍເດີ ແຕ່ກໍຢ້ານເນາະ ກິນນ້ຳເລັກນ້ຳນ້ອຍເອົາ ເຮົາບໍ່ກິນຫຼາຍ. ຖ້າປາໂຕໃຫຍ່ຈະຄັກ ມັນກະຊິພໍອັນນັ້ນຢູ່ບໍ່ ມັນກະຊິພໍກ້ອຍເຮົາຢູ່ບໍ່. ມັນຈະພໍກ້ອຍເຮົາຢູ່ໄໝທຸກຄົນ? ຫົວມັນກັບອັນນັ້ນ ກະດູກມັນຕົ້ມ. ນີ້ທຸກຄົນ ໄດ້ຮຽບຮ້ອຍຄ່ະ. ຊີ້ນມັນກໍຈະເປັນບໍ່ຫຼາຍດອກ ກະເຮັດກ້ອຍດຳເນາະ ເພາະວ່າປາມັນນ້ອຍເດ້ ຈະເຮັດໄດ້ຊັ້ນນະ. ດຽວຊິຊອຍເອົາຕາມນີ້ນະ. ສາວສີກໍບໍ່ຊຳນານເລື່ອງປາປານໃດ. ມາ ເອົາຜັກນີ້ບັດ ປໍ ທຸກຄົນ ໃຜເຮັດກ້ອຍປາເປັນກໍບອກສາວສີແດ່ເດີ ວ່າສາວສີເຮັດຖືກຫຼືບໍ່. ເສື້ອສາວສີກໍ ມາດູກັນວ່າສາວສີຈະເອົາເປັນຫຼືເປົ່າ. ເອົາປາເປັນຫຼືເປົ່າ? ຖ້າເອົາເນື້ອມັນກະນີ້ງາມ ງາມເປັນ ຖ້າເອົາເນື້ອມັນເປັນນີ້ມັນກະໄດ້ຫຼາຍຢູ່. ຖ້າແບບເຮົາເອົາບໍ່ເປັນແລ້ວ ໂອ້ ໄດ້ໜ້ອຍດຽວ. ອີກຢ່າງປາມັນກໍບໍ່ໃຫຍ່. ມາດູກັນວ່າ ສາວສີຈະເອົາ ຫຼີໄປແລ້ວ ສາວສີ ໄປນະປາ. ມາລຸ້ນກັນເລີຍທຸກຄົນ ວ່າສາວສີຈະທຳສຳເລັດຫຼືເປົ່າ. ມັນອາດຈະໄມ່ສວຍເທົ່າໄຫຼ່ ແຕ່ສາວສີກໍຕັ້ງໃຈທຳມາກນະ. ນີ້ ນີ້ ງາມບໍ່ທຸກຄົນ? ສວຍມາກ ແຕ່ວ່າມັນໄດ້ໜ້ອຍດຽວເອງ ມັນຈະອີ່ມໄໝລະ? ຕອນນີ້ກ້າງປາສາວສີກະແລ້ວເປັນທີ່ຮຽບຮ້ອຍເນາະ. ດຽວສີ ເຈົ້ານາຍສີກໍມາຊ່ອຍເນາະ. ດຽວເຮົາເອົາປາໄປໃສ່ໝໍ້ກັນເລີຍທຸກຄົນ ເພາະວ່າຕອນນີ້ໝໍ້ຟົດຮຽບຮ້ອຍແລ້ວ. ອັນນີ້ຄືກະດູກປາ ໄປໃສ່ໝໍ້ກັນ. ຟົດຫຼືຍັງ? ວ້າວ ຟົດແລ້ວ. ເອົາປາເຮົາລົງໄປເລີຍ. ຈາກນັ້ນກໍຕົ້ມໄວ້ເລີຍທຸກຄົນ. ໄປຊອຍປາກັນທຸກຄົນ. ອັນນີ້ເປັນເນື້ອປາທີ່ວ່າສີໄດ້ເນາະ ຈາກປາໂຕໜຶ່ງ ກໍປະມານນີ້ ກໍບໍ່ຫຼາຍເນາະ. ດຽວເຮົາຊອຍແລ້ວ ແລ້ວກໍມານະທຸກຄົນ ມາຄັ້ນບັກນາວເນາະ ມັນຈັ່ງບໍ່ຄາວ. ໂອ້ ຕ້ອງມີກ້າງນີ້ທຸກຄົນ ມັນບໍ່ຄືປາແຊລມອນເນາະ ເອົາມັນແບບອອກເລີຍ. ຄືຊິຈະປາດເອົາກ້າງມັນອອກກ່ອນ. ເຮົາມາຊອຍກັນເລີຍ. ຊີ້ນມັນກໍບໍ່ຫຼາຍເນາະ ເພາະວ່າປານ້ອຍ. ດຽວຊິຈະເອົາອັນນັ້ນ ກ້າງມັນອອກກ່ອນ. ມັນມີກ້າງອີກໄດ້ນ້ອຍໆ ຕາມແບບສັນມັນຫຍັງມັນ ສັນປາ ສັນຫຼັງ. ເຂົ້າສານ ນີ້ທຸກຄົນ ຕາມສັນມັນ ສັນມັນເນີ້ຍ ສີ ດຽວຊິເອົາໄປຕົ້ມ. ຕ້ອງເອົາກ້າງມັນອອກກ່ອນ. ຈາກນັ້ນກໍຊອຍເລີຍທຸກຄົນ ຊອຍຕາມຮ່ອງມາເລີຍນະ. ມັນຍັງມີກ້າງ ຊອຍໄປເລີຍຄ່ະ. ບໍ່ຕ້ອງຊອຍນ້ອຍປານໃດເນາະ ຢ້ານມັນເລະ. ຊອຍແບບຕຸ້ຍໆໂລດນະຄະ ຊິມັກ. ຕະກີ້ສາວສີບໍ່ຮູ້ ສາວສີຊອຍຕອນນ້ອຍໆ ທຸກຄົນເອີຍ ເວລາເຮົາໄປລວກເບິດເລີຍ. ອັນນີ້ສາວສີຊິລວກແບບປຶບປັບ ແລ້ວກໍຍ່າງ ມາເບິ່ງກັນວ່າສາວສີຈະເຮັດແຊບຫຼືບໍ່ເນາະ. ບໍ່ໄດ້ກິນດົນແລ້ວ ຢາກກິນ ຢາກກິນມາກ. ຕຸ້ຍກໍບໍ່ ບັນຍາກາດຄຶ້ມໆ ດຽວນີ້ ຫວັງວ່າຝົນຈະໄມ່ຕົກນະ. ຖ້າຕົກນີ້ແຍ່ເລີຍ ຢ້ານນ້ຳຖ້ວມອີກທຸກຄົນເອີຍ. ແຕ່ວ່າມັນໜ້າຈະບໍ່ຖ້ວມຄືກັນເນາະ ຫວັງວ່ານະ. ຖ້າມັນຖ້ວມ ໂອ້ຍ ຕາຍແລ້ວ. ທຸກຄົນ ທ້ອງປາສາວສີບໍ່ເຫັນ ສົງໄສໜ້າຈະມີອະໄລເອົາໄປແລ້ວ. ໜ້ອຍດຽວເດີ ບໍ່ດອກ ຢ່າມັນ. ອໍ ທ້ອງສາວສີຮ້ອງແລ້ວ. ໂອເຄ ນີ້ ປາຂອງເຮົາກໍໄດ້ສ່ຳນີ້ທຸກຄົນເອີຍ ໄດ້ບໍ່ຫຼາຍເນາະ ຢ່າມັນ. ຖືວ່າກິນພໍບໍ່ຢາກ ກິນພໍຫາຍຢາກບໍ່ກິນ ແນ່ ກໍບໍ່ຫຼາຍເດີທຸກຄົນເດີ ໂຕໜຶ່ງ. ມາ ດຽວຊິຈະຄັ້ນດ້ວຍມະນາວເນາະ ເພື່ອບໍ່ໃຫ້ມັນຄາວ. ໃສ່ລົງໄປເລີຍ ເຄິ່ງໝາກນີ້ນະ. ຈາກນັ້ນກະຄັ້ນມັນເລີຍ. ຄັ້ນມັນເລີຍ. ອ້າຍ ຕົກແລ້ວ. ຄັ້ນມາ ມັນກໍໄດ້ແຫຼະ. ອ້າວ ເຫົ່າທຳໄມລູກ? ລ້າງອີກຈັກສອງນ້ຳ. ໜ້າກິນມາກ. ນີ້ທຸກຄົນ ໄປ ເອົາໄປລວກ ຈາກນັ້ນລະກະລາບເລີຍ ກ້ອຍເລີຍ ໄປ ໄດ້ສ່ຳນີ້. ຄືຜັກທີ່ຊິລ້າງກິນນີ້ທຸກຄົນ ດຽວຊິຈະຊອຍເນາະ ຊອຍແລ້ວກະ ຈາກນັ້ນເຮົາກະໄປລາບກັນເລີຍ ໄປລາບວ່າ ໄປກ້ອຍກັນເລີຍເນາະ. ຄົນ ຕອນນີ້ຄືຝົນຕົກແລ້ວເນາະທຸກຄົນເນາະ. ໂອ້ຍ ກຳລັງເວົ້າວ່າເລື່ອງກ່ຽວເຂົ້າ ຝົນພັດຕົກແລ້ວ. ນີ້ທຸກຄົນ ໃນໝາກແຕງເນາະ ດຽວຊິຈະເຮັດກິນກັບເລີຍ ຊອຍກິນກັບ ໄປກິນຢູ່ຮ້ານເດີທຸກຄົນເດີ. ໄປຊອຍກັນເລີຍ. ປໍ ທຸກຄົນ ຝົນຕົກແລ້ວເດີຕອນນີ້ໄດ໋ ແຕ່ວ່າຕົກກະຕົກບໍ່ໄດ້ແຮງດອກ ຍຸງກະຫຼາຍໆ ສອງໝາກເດີທຸກຄົນ. ວ້າວ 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 ຈັ່ງພໍແລ້ວ ມັນຈັ່ງຄຶ້ມແຕ່ເຊົ້າເນາະ ຄຶ້ມແຕ່ເຊົ້າເທົ່າໃດ. ຊອຍ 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 ພໍເຮົາລາບແລ້ວ ແລ້ວກະໄປເກັບຜັກມະເຂືອນະທຸກຄົນເນາະ. ມະເຂືອເຮືອນສາວສີ ບໍ່ໄດ້ຫຼາຍດອກ ແຕ່ກະພໍໄດ້ກິນຢູ່. ອັນນີ້ຜັກຫອມເປ ຫອມເປ ອັນສາວສີໄປເອົາເອງເລີຍເນາະ ຢູ່ເຮືອນສາວສີນີ້ແຫຼະ ບໍ່ໄດ້ຊື້ ແຕ່ມັນເປັນເອງ. ອ້າ ທຸກຄົນ ຍຸງ. ຊອຍໄປເລີຍ. ເສຍດາຍທຸກຄົນເອີຍ ສີລືມຊື້ໝາກຖົ່ວມາຊອຍໃສ່ຫະ ແຊບໄດ໋ ກ້ອຍໄດ໋ ກ້ອຍໃສ່ອັນໝາກຖົ່ວຫະ. ສີລືມເຂົ້າໃຈເລີຍ ເຫັນຢູ່ມື້ວານນີ້ຫະ ມື້ຄືນເຫັນຢູ່ ຄັນວ່າຊິເອົາ ໂอ๊ຍ ຢ່າແລ້ວ ບໍ່ເອົາ. ອັນນີ້ເປັນຜັກຫອມບົວ ຕົ້ນຫອມທຸກຄົນ ອັນນີ້ຊື້ເອົາ ເພາະວ່າຜັກສາວສີເອັກຊະເຣແລ້ວ. ຕົກລົງແຮງໆ ສາວສີຈະບໍ່ໄດ້ໄປຮ້ານມື້ນີ້ນະ ຖ້າຕົກແຮງສາວສີບໍ່ໄດ້ໄປ. ມັນອາດຈະບໍ່ແຮງດອກ ມັນຕົກສ່ຳນີ້ແຫຼະ ຕົກແບບຄ່ອຍໆ. ນີ້ ຫອມບົວ ອັນນີ້ຊິເປັນຫອມປ້ອມ ອັນນີ້ນະ ຫອມປ້ອມ. ອັນນີ້ຫອມເສີມ ສີເດັດແລ້ວ ອັນນີ້ເດັດຮຽບຮ້ອຍ. ໄປລາບກັນເລີຍທຸກຄົນ. ຕອນນີ້ຄືຝົນຕົກແລ້ວ ຝົນມາແລ້ວຈ້າ. ສະອາດກ່ອນ ໄປ. ໄປທຸກຄົນ Let's go ໄປກ້ອຍກັນເລີຍ ໄປ. ຄືຝົນຍິບໆ ທຸກຄົນເຫັນບໍ່? ທ້ອງຟ້າແບບມືດຄຶ້ມຂະໜາດເລີຍ. ມື້ນີ້ສີວ່າ ຝົນມັນໜ້າຈະຕົກລິນເນາະ. ໄປ ໄປກ້ອຍກັນ. ນ້ຳຟົດເຂົ້າແລ້ວເນາະ ດຽວຊິຈະມາລວກປາ ຕຳມັນອັນນັ້ນແຫຼະ ນີ້ທຸກຄົນ. ອັນນີ້ເປັນເນື້ອປາເນາະ ບໍ່ໄດ້ຫຼາຍເດ້ທຸກຄົນ ໜ້ອຍດຽວໜຶ່ງ ໂຕດຽວໄດ້ໜ້ອຍດຽວເນາະ ເພາະວ່າໂຕມັນນ້ອຍ. ລວກແປັບໜຶ່ງ ລວກພໍມັນສະດຸ້ງແປັບໜຶ່ງ. ເອົາເລີຍນະ ລວກເລີຍນະ. ຊຸບເອົາຂຶ້ນ ຈະຖືກບໍ່ໄດ້ເລີຍ ຊິ ຊູວ່າໂອເຄໄດ້ແລ້ວ ທຸກຄົນ. ນີ້ ທຸກຄົນເບິ່ງເນື້ອປາຊະຊິ ເປັນໃດທຸກຄົນ ໜ້າກິນຢູ່ບໍ່ນີ້? ໄປ ເອົາໄປກ້ອຍກັນເລີຍທຸກຄົນ. ແບບນີ້ລະພໍດີຄັກແລ້ວນະນີ້. ໂອ້ ສຸດຍອດ. ໄປກັນເລີຍທຸກຄົນ. ໃສ່ແປ້ງນົວລົງໄປເລີຍເນາະ. ໂອເຄ ເອົາລະ. ຈາກນັ້ນກໍໃສ່ໝາກເຜັດລົງໄປ. ຈາກນັ້ນກໍໃສ່ຫອມປ້ອມ ຫອມບົ່ວ ຫອມເປ ຫອມເສີມ. ໂອ້ ຜັກເຍອະແຍະເລີຍທຸກຄົນ. ມາ ມາຂະລຸນບັດນີ້. ຝົນຕົກລິນ ມາທຸກຄົນມາຄົນກັນ. ຊິອັນນັ້ນ ສາວສີກ້ອຍເທ ສາວສີ ສາວສີວ່າບໍ່ແມ່ນກ້ອຍປາແລ້ວ ກ້ອຍຜັກ. ໂອ້ ຜັກຫຼາຍໂພດ. ໃສ່ນະ ຈາກນັ້ນກໍໃສ່ປາແດກຕົວ ໃສ່ໜ້ອຍໜຶ່ງ ໃຫ້ໜ້ອຍດຽວ. ໜ້າຕາແບບນີ້ແຕ່ຜັກ ມັນຈະໃສ່ກ້ອຍປານີ້ແຫຼະ. ກໍສາວສີມັກຜັກ ທຸກຄົນ ເຮົາເລີຍໃສ່ຜັກລົງໄປ ລົງໄປ ຕຽມເຂົ້າເລີຍແລ້ວ ເຂົ້າໜາວແລ້ວ. ມາ ດຽວຈະຊິມດູນະ ອະລ່ອຍຫຼືເປົ່າ. ຄຳແຮງແຮງມາກ. ວ້າວ ພໍດີເລີຍ. ໂຄດອະລ່ອຍນະ. ລືມທຸກຄົນ ກະຊິໃສ່ແລ້ວບໍ່? ກະຊິໃສ່ແລ້ວເຂົ້າຂົ້ວ ຍັງເນາະ ຈະຂົ້ວໜ້ອຍໜຶ່ງ. ກະຊິລືມໃສ່ເຂົ້າຂົ້ວ. ນີ້ກໍມາຕັກໃສ່ຈານ. ໃສ່ມັນ ນີ້ທຸກຄົນ ກ້ອຍປາທີ່ກິນກັນແລ້ວ ໄປຕຽມຮອດກ່ອນ ດຽວຊິໃຫ້ເບິ່ງເດີ. ຄືກ້ອຍປາຂອງສາວສີ ເປັນແນວໃດ ໜ້າກິນຢູ່ບໍ່ທຸກຄົນ? ມາເດີ ມາກິນເຂົ້ານຳກັນເດີທຸກຄົນ ອາຫານເຊົ້າ ຍົວໆ ຈ້າ. ໂອ້ຍ ສາວສີຢາກແລ້ວຕອນນີ້ ຕອນນີ້ກໍຝົນຕົກທຸກຄົນເອີຍ ຝົນຕົກລິນ. ປ້າ ມາກິນອາຫານເຊົ້າໆນຳສາວສີເດີທຸກຄົນເດີ. ປ້າ ຝົນຕົກ. ອັນນີ້ແມ່ນຕົ້ມປາສາວສີ ຕົ້ມປາກະສຸກເປັນທີ່ຮຽບຮ້ອຍແລ້ວ. ຝົນຕົກແລ້ວທຸກຄົນ ເຮັດໃດຊິຈັ່ງໄປຮ້ານໄດ້ບາດນີ້? ຕະກີ້ວ່າຊິເກັບມະເຂືອຫວາ ບໍ່ໄດ້ເກັບຊ້ຳ. ທຸກຄົນ ຕອນນີ້ກ້ອຍສາວສີກະແລ້ວເປັນທີ່ຮຽບຮ້ອຍເນາະ ກ້ອຍປານິນ ກ້ອຍປານິນ ຫຼືວ່າກ້ອຍຜັກທຸກຄົນ. ໄປທຸກຄົນ ດຽວສີຈະຂໍໂຕໄປກິນເຂົ້າ ແລ້ວກະກຽມເບິ່ງຟັງຝົນເນາະ ຖ້າວ່າຝົນມັນເຊົາແລ້ວສີຊິໄປຮ້ານ ຖ້າບໍ່ໄດ້ເຊົາກະຄືໜ້າຈະໄດ້ຢູ່ເຮືອນທຸກຄົນເອີຍ ມື້ນີ້ຫາ. ໄປທຸກຄົນ ດຽວສີຈະໄດ້ຈົບຄລິບໄວ້ພຽງເທົ່ານີ້ລະເດີ. ຢ່າລືມກົດໄລ ກົດແຊ ກົດຕິດຕາມເປັນກຳລັງໃຈໃຫ້ສາວສີແດ່ເດີທຸກຄົນເດີ. ເຈີກັນໃໝ່ໃນຄລິບໜ້າ. ມາເດີ ມາກິນອາຫານເຊົ້ານຳກັນທຸກຄົນ. ຫອມມາກ ຢາກກິນແຕ່ດົນແລ້ວທຸກຄົນ. ໄປ ຕອນນີ້ກໍຄືຝົນຕົກທຸກຄົນເອີຍ ຕົກ. ສາວສີວ່າມັນອາດຈະລິນເບິດມື້ບໍ່ຈັກມື້ນີ້ຫາ. ໄປທຸກຄົນ ບາຍບາຍ.